ສະບາຍດີທຸກຄົນ, ມື້ນີ້ໜີອອກບ້ານຂອງພວກເຮົາເປັນສະເປຊຽວໜີອອກບ້ານ, ເຮົາມາຮ້ານ L&T ເພາະວ່າມື້ນີ້ເຮົາມີໂຈດກໍຄືອອກງານອີເວັນນັ້ນເອງ. ດຽວເຮົາຈະມາເບິ່ງວ່າ L&T ມີເສື້ອຜ້າ ຫຼືວ່າມີສູດຫຍັງງາມໆ ແລະ ໃສ່ອອກມາແລ້ວຈະດີສ່ຳໃດ ແລ້ວກະເທ່ສ່ຳໃດ ສະໄຕແບບໃດ. ດຽວເຮົາມາເບິ່ງນຳກັນດີກວ່າ. ໄປ ດຽວມາເລືອກເຄື່ອງນຳກັນ. We be faster than Django. I can't stop, won't stop. I can't stop, won't stop. I can't stop, won't stop. Can't stop. Can't stop, won't stop. ສະບາຍດີ. ມີຫຍັງໃຫ້ຊ່ວຍບໍ່ນ້ອງ? ອໍ ພໍດີຕອນນີ້ນ້ອງກຳລັງມາເບິ່ງສູດໃນການໄປອອກງານອີເວັນ. ພໍດີມີງານປາຕີ້ ດີໄຊເນີຢູ່ຮ້ານເຮົາພໍດີເລີຍ. ໂອ້ຍ ແມ່ນຫວາ ໂຊກດີເລີຍ. ໂອເຄ ດຽວເຮົາໄປເບິ່ງນຳກັນກ່ອນວ່າດີໄຊເນີເພິ່ນຈະແມ່ນໃຜ ແລະ ເພິ່ນຈະເລືອກຊຸດໃຫ້ຕັ້ມອອກງານອີເວັນນັ້ນດີສ່ຳໃດ ເລີດສ່ຳໃດເນາະ. ດຽວເຮົາມາເບິ່ງນຳກັນ. ໄປ. ສະບາຍດີ. ສະບາຍດີ. ພີ່ເລັງ ພໍດີມີແນວໃຫ້ຊ່ວຍແດ່. ຕັ້ມຈະໄປງານອີເວັນເນາະ ແຕ່ວ່າຢາກໄດ້ສູດທີ່ແບບເก๋ໆ ເທ່ໆ ທີ່ແບບເປັນສະໄຕ L&T ເລີຍຢາກໃຫ້ພີ່ເລັງແບບແນະນຳໃຫ້ແດ່. ໂອເຄ ໄດ້ເລີຍຄັບ ຍັງໄງສະບາຍມາກສຳລັບຄຸນຕັ້ມນະຄັບ. ຮູບຮ່າງປະມານນີ້ ແລະ ໄປສູດເທ່ໆ ຕ້ອງການມີບຸກຄະລິກເປັນຂອງຕົວເອງ. ທາງຮ້ານຂອງເຮົາເນີ້ຍມີສູດຫຼາຍແບບທີ່ເປັນແບບໄວລຸ້ນ ແລ້ວກໍເໝາະສົມ ແລ້ວກໍສັ່ງຕັດຕາມ proportion ຫຼືວ່າສັດສ່ວນຮ່າງກາຍ. ວັນນີ້ເຮົາກໍຈະມີສູດທີ່ຄິດວ່າ ຖ້າເໝາະກັບຄຸນຕັ້ມນະຄັບ ໜ້າຈະເປັນສູດລາຍທາງຕົງນີ້. ເປັນຫຍັງຄືເລືອກສູດຕົວນີ້ໃຫ້ຕັ້ມ? ສູດຕົວນີ້ນະຄັບ ຢ່າງແລກເລີຍ ດ້ວຍເລນສ໌ຂອງມັນ ເລນສ໌ຄືຄວາມຍາວຂອງມັນເນີ້ຍຄັບ ມັນສັ້ນກວ່າຊຸດສູດປົກກະຕິ. ມັນເລີຍຈະທຳໃຫ້ຊ່ວງຂາຂອງຄົນເນີ້ຍດູຍາວຂຶ້ນ. ແລະ ຢ່າງໜຶ່ງຄຸນຕັ້ມເນີ້ຍເປັນຄົນທີ່ຕົວສັນທັດ ຮູບຮ່າງສັນທັດນະຄັບ ແລ້ວກໍຖ້າເລືອກລາຍທາງເນີ້ຍ ຈະທຳໃຫ້ບີບຊ່ວງເອວ ຊ່ວງຕົວໃຫ້ດູເລັກລົງ ແລະ ຈະທຳໃຫ້ດູ proportion ສູງຂຶ້ນ. ອໍ ກໍຄືສຳລັບຄົນທີ່ແບບໂຕນ້ອຍ ຫຼືວ່າໄຊມິນິຄືຂ້າພະເຈົ້າເນາະ ກະແນະນຳໃຫ້ເປັນລາຍແບບລາຍລ່ອງລົງມາ ເພາະຈະເຮັດໃຫ້ເຮົານັ້ນໂຕສູງຂຶ້ນ ແລ້ວກະຫຸ່ນດີຂຶ້ນ ຫຸ່ນເຟີມຂຶ້ນ. ດຽວເຮົາໄປລອງຊຸດນຳກັນດີກວ່າວ່າຊຸດຈະງາມສ່ຳໃດຫຼັງຈາກທີ່ເຂົ້າໂຕແລ້ວ. Why you so salty? You sure you can handle? Okay. We can take my Lambo. I'll put on a tight show. You sure you can handle? We be faster than Django. Can't stop, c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 an't stop. Can't stop, won't stop. ຫຼັງຈາກທີ່ເຮົາໄດ້ໃຫ້ພີ່ເລັງເລືອກສູດໃນການອອກງານໄປໃຫ້ແລ້ວ, ດຽວມື້ນີ້ເຮົາມາຖາມປະຫວັດຄວາມເປັນມາດີກວ່າວ່າ L&T ມາໄດ້ຈັ່ງໃດ ແລ້ວກະພີ່ເລັງນີ້ເປັນດີໄຊເນີມາດົນແລ້ວຫວາ ເປັນຫຍັງຄືແບບດີໄຊສູດໄດ້ແບບເก๋ ແລ້ວກະເທ່ ແລ້ວກະເຂົ້າກັບໄວລຸ້ນແບບນີ້ເນາະ. ສະບາຍດີພີ່ເລັງອີກເທື່ອໜຶ່ງ. ສະບາຍດີອີກຮອບຄັບ. ດຽວໃຫ້ພີ່ເລັງແນະນຳຕົວເອງວ່າຕົວເອງເປັນໃຜມາຈາກໃສ ແລ້ວກະເປັນດີໄຊເນີມາດົນແລ້ວຫວາ? ຊື່ຈິງນະຄັບ ຊື່ນາຍອາສິດ ທະນະທັດ ອະພິລັນທະດາພອນນະຮະ ຊື່ເລ່ນຊື່ເລັງນະຄັບ. ເຄີຍເປັນສະໄຕລິສຫຼັກຂອງ Workpoint ແລ້ວກໍເຄີຍເປັນ Assistant ເປັນຜູ້ຊ່ວຍນະຮະ ແລ້ວກໍເປັນດີໄຊເນີອີກຫຼາຍທີ່ນະຄັບ. ສ່ວນຄວາມເປັນມາຍັງໄງທີ່ມາທີ່ນີ້ ກໍຕ້ອງເລີ່ມຈາກການທີ່ເຄີຍທຳງານກັບລາວຊູເປີໂມເດວນະຄັບ. ແລ້ວກໍພີ່ລີນະຄັບ ທ່ານນາງວັນນາລີ ອ່ອນສະຫວັນນະຄັບ ກໍເລັງເຫັນວ່າທີ່ລາວໜ້າຈະມີຊ່ອງທາງໃນການທຳຮ້ານສູດແຟຊັນນະຮະ. ເຮົາກໍເລີຍໄດ້ຈັດການຕົວແບຣນ L&T ຂຶ້ນມານະຄັບ. ໂດຍ ແລະ L&T ຂອງເຮົານີ້ເປີດດົນແລ້ວຫວາພີ່ເລັງ? ເປີດເດືອນມີນາຄັບ ເຖິງວັນນີ້ກໍປະມານ 6 ເຖິງ 7 ເດືອນຮະ. ເປີດເປັນເວລາ 6 ເຖິງ 7 ເດືອນເນາະ ແຕ່ວ່າຊື່ສຽງ L&T ນີ້ໂດ່ງດັງຫຼາຍ ຈົນໜີອອກບ້ານຂອງເຮົາຕ້ອງມາບຸກກອງຖ່າຍນຳກັນເລີຍວ່າ L&T ນີ້ມີດີໄຊເສື້ອຜ້າຫຼາກຫຼາຍແບບເລີຍ. ແລະ ສຳລັບ L&T ເອງ ໃນມຸມຂອງພີ່ເລັງ ຄັນຖ້າພີ່ເລັງເປັນລູກຄ້າ ເປັນຫຍັງເຮົາຕ້ອງເລືອກ L&T ໂດດເດັ່ນ ແລະ ກະແຕກຕ່າງກັນແບບໃດ? L&T ເນີ້ຍນະຄັບ ປະກອບດ້ວຍສາມອົງປະກອບຫຼັກນະຮະ ກໍຄືຕົວຕົນຂອງຄົນທີ່ໃສ່ proportion ແລ້ວກໍຕົວ material ແລ້ວກໍການຕັດເຢັບນະຮະ. ເພາະສະນັ້ນການທີ່ຈະໄດ້ສູດຊຸດໜຶ່ງອອກມາໃຫ້ເດັ່ນ ແລ້ວກໍເປັນ story ຂອງເຂົາເນີ້ຍ ຄິດວ່າ L&T ໜ້າຈະເປັນສ່ວນປະສົມທີ່ລົງຕົວທີ່ສຸດໃນການທີ່ຈະເລືອກຄັບ. ເອົາເລີຍວ່າສຳລັບຜູ້ໃດທີ່ແບບຢາກໄດ້ສູດງາມໆ ຫຼືວ່າຕຽມໂຕເປັນເຈົ້າບ່າວເຈົ້າສາວ ກໍສາມາດມາ L&T ໄດ້ເລີຍແມ່ນບໍ່ພີ່ເລັງ? ໃຊ່ຄັບ ເພາະຕອນນີ້ເຮົາກໍກຳລັງທຳກ່ຽວກັບເຈາະຕະຫຼາດກ່ຽວກັບກຸ່ມພວກຊຸດແຕ່ງງານນະຮະ ເຈົ້າບ່າວເຈົ້າສາວອະໄລພວກນີ້ ແລ້ວກໍຊຸດແຟຊັນ ທຳໃຫ້ມີຄວາມແຕກຕ່າງໃນຄວາມເປັນເຈົ້າບ່າວເຈົ້າສາວ ແຕ່ກໍລົງຕົວໃນປະເພນີ ແລ້ວກໍວັດທະນະທຳຂອງຄົນລາວ. ໂອເຄ ດຽວສຳລັບຄົນທີ່ແບບກຳລັງຕຽມໂຕເປັນເຈົ້າບ່າວເຈົ້າສາວ ຫຼືວ່າໃຜທີ່ແບບຢາກໄດ້ສູດງາມໆ ດຽວມື້ນີ້ L&T ເພິ່ນກໍມີແຈກເປັນກິຟວອເຊີ 1,000 ບາດ ຫ້າລາງວັນເນາະ ຄົນທີ່ໄລແລ້ວກະແຊລາຍການໜີອອກບ້ານຂອງພວກເຮົາ ແລ້ວກະສຳລັບໃຜທີ່ເຂົ້າມາ L&T ນີ້ ເຮົາກໍຈະມີສ່ວນລົດໃຫ້ຫ້າຄົນບໍ? ໃຊ່ຄັບ ຫ້າຄົນ 30% ເລີຍ 30% ເລີຍ. ເອົາງ່າຍໆວ່າໄດ້ສູດດີ ແຕ່ລາຄາສະບາຍກະເປົາ ໃສ່ແລ້ວເທ່ ມີສະໄຕແບບສະບັບ L&T ນັ້ນເອງ. ແລ້ວຖ້າບອກວ່າມາຈາກລາຍການໜີອອກບ້ານນະຄັບ ໃນການຊື້ສູດໜຶ່ງຊຸດເນີ້ຍ ເຮົາກໍແຖມທີເຊີດໃຫ້ອີກໜຶ່ງຕົວ ຈຳນວນຫ້າລາງວັນ. ອໍ ກໍຄືເປັນເສື້ອຂ້າງໃນທີ່ຕັ້ມໃສ່ນີ້ແຫຼະເນາະ. ແລະມື້ນີ້ຂອງເຮົາຍັງບໍ່ໝົດ ເພາະມື້ນີ້ເຮົາຈະໄປບຸກກອງຖ່າຍເປັນໂຟໂຕ້ບຸກ ແມ່ນບໍ່ພີ່ເລັງ? ໃຊ່ຄັບ ເປັນແຟຊັ່ນເຊັດຄັບ ຂອງ L&T ຕອນຊ່ວງ Autumn Winter or Spring Summer ຄັບ ເປັນລອຍຕໍ່ຂອງທັງສອງຄໍເລັກຊັນເນີ້ຍນະຮະ. ໂດຍ ເປັນມິນິເຊັດ. ອໍ ເປັນມິນິເຊັດ ແລ້ວກະໄດ້ຮັບກຽດຈາກລາວຊູເປີໂມເດວ ຄົນທີ່ໄດ້ລາງວັນທີໜຶ່ງ ບໍ່ວ່າປີ 2018 ແລະ ປີ 2019. ດຽວເຮົາມາບຸກກອງຖ່າຍ L&T ເປັນມິນິເຊັດກັນດີກວ່າ. ດຽວໄປເບິ່ງນຳກັນເດີ. You sure you can handle? We be faster than Django. Can't stop, won't stop. I can't stop, won't stop. I can't stop, won't stop. Can't stop. Can't stop, won't stop. Can't stop, won't stop. Can't stop, won't stop. Can't stop. ຫຼັງຈາກທີ່ເຮົາໄປສຳພາດກັບດີໄຊເນີປະຈຳຮ້ານຂອງ L&T ແລ້ວ ດຽວເຮົາມາບຸກກອງຖ່າຍ ມາເບິ່ງນາຍແບບກ່ອນວ່ານາຍແບບແບບແຕ່ລະຄົນແບບຫຼໍ່ສ່ຳໃດ ດູດີສ່ຳໃດ. ດຽວມາເບິ່ງນຳກັນ. ເອ ເຈີແລ້ວຄົນແລກ ໜຸ່ມຫຼໍ່. ສະບາຍດີ ຊື່ຫຍັງ? ນ້ອງຊື່ເບັນເນາະ ອາຍຸ 20 ປີ. 20 ປີ ວ່າຈາກລະດັບຄວາມສູງແລ້ວ ອາຍຸ 20 ປີ. ແລ້ວເບັນມາເຮັດຫຍັງມື້ນີ້? ຕອນນີ້ນ້ອງມາຖ່າຍໂຟໂຕ້ບຸກ. ຕອນນີ້ຮັບຕຳແໜ່ງຫຍັງຂອງລາວຊູເປີໂມເດວ? ຕອນນີ້ແມ່ນນ້ອງຮັບຕຳແໜ່ງ The Winner of Lao Supermodel 2019. ອັນນີ້ຄືເປັນ The Winner ຫຼືວ່າຜູ້ໄດ້ຊະນະຂອງປີນີ້ລ່າສຸດເລີຍ ກຳລັງສົດໆຮ້ອນໆເລີຍເນາະ. ແລ້ວມື້ນີ້ເບັນ ຫຼັງຈາກທີ່ເປັນລາວຊູເປີໂມເດວແລ້ວ ມີຜົນງານຫຍັງອີກບໍ່ຕອນນີ້? ຕອນນີ້ຊ່ວງນີ້ນ້ອງກໍມີຜົນງານກ່ຽວກັບຖ່າຍແບບຫຍັງປະມານນັ້ນແຫຼະ. ເພາະວ່າເບິ່ງຈາກຫຸ່ນເພິ່ນແລ້ວເນາະ ສົມວ່າເປັນລາວຊູເປີໂມເດວ ເພາະວ່າຂ້າພະເຈົ້າປົກກະຕິກໍເຕ້ຍຢູ່ແລ້ວ ແຮ່ງແຕ່ມາເຈີນາຍແບບແບບນີ້ ແຮ່ງແຕ່ຮູ້ສຶກແບບເຕ້ຍຂຶ້ນໄປຫຼາຍກວ່າເກົ່າເນາະ. ດຽວໃຫ້ເບັນຝາກຜົນງານດີກວ່າວ່າຕອນນີ້ເບັນຮຽນຢູ່ຫວາ ຫຼືວ່າຝາກຜົນງານດີກວ່າວ່າມີຜົນງານຫຍັງແດ່ຕອນນີ້? ຕອນນີ້ນ້ອງຮຽນຢູ່ມະຫາໄລຢູ່ໄທ ຊື່ມະຫາໄລແມ່ນ Assumption University. ຕອນນີ້ນ້ອງຮຽນຢູ່ຄະນະ Business English ໄດ້ປີ 2 ແລ້ວ. ດຽວໃຫ້ເບັນຝາກລາຍການ ຮູ້ຈັກລາຍການໜີອອກບ້ານບໍ່? ໂດຍ ຮູ້ແຫຼະເນາະ ດັງຊິຕາຍ. ແມ່ນບໍ່? ເອີ ເຊັດກັນມາ. ດຽວໃຫ້ເບັນຝາກລາຍການໜີອອກບ້ານດີກວ່າ ວ່າລາຍການໜີອອກບ້ານຂອງເຮົານະເປັນຈັ່ງໃດ? ຝາກຕິດຕາມລາຍການໜີອອກບ້ານແດ່ເດີທຸກຄົນ. ໂອເຄ ສຳລັບໃຜທີ່ເປັນ FC ເບັນ ດຽວມາເບິ່ງລາຍການໜີອອກບ້ານ ແລ້ວກໍບໍ່ຕ້ອງສົນໃຈເບັນເນາະ ມາສົນໃຈລາຍການໜີອອກບ້ານດີກວ່າເນາະ. ໂອເຄ ຂອບໃຈຫຼາຍໆເບັນ. ຂອບໃຈຫຼາຍໆ. ດຽວເຮົາໄປຕໍ່ກັບໜຸ່ມຫຼໍ່ຄົນຕໍ່ໄປດີກວ່າ. Can't stop, won't stop. Can't stop. ສະບາຍດີ. ໂອ້ຍ ໂດຍ ສະບາຍດີ. ອັນນີ້ໜຸ່ມຫຼໍ່ຄົນນີ້ຊື່ຫຍັງ? ຊື່ປີເຕີ. ຊື່ປີເຕີ. ອາຍຸຈັກປີລະ? ອາຍຸ 20 ປີ. ອາຍຸ 20 ປີ. ມາ EP ນີ້ຮູ້ສຶກວ່າເຖົ້າເນາະ. ເອີ ມີແຕ່ແບບ 18 19 20 ປີ. ຕອນນີ້ປີເຕີໄດ້ຮັບຕຳແໜ່ງຫຍັງຈາກລາວຊູເປີໂມເດວ? ຕອນນີ້ຫວາ ໄດ້ຕຳແໜ່ງຂວັນໃຈຊ່າງພາບເນາະ. ອໍ ຂວັນໃຈຊ່າງພາບ ກໍເປັນຂວັນໃຈເຈົ້າຂອງລາຍການພ້ອມມື້ນີ້ນະ. ແລ້ວປີເຕີຕອນນີ້ຮຽນຫຍັງຢູ່ໃສ? ຕອນນີ້ຮຽນສອງບ່ອນເນາະ ຄອມເຊັນເຕີປີ 3 ສາຂາອັງກິດທຸລະກິດ ກັບສະຖາປັດປີ 3 ສາຂາວິທະຍາການອາຄານ. ອໍ ເອົາງ່າຍໆວ່າໜ້າຕາດີແລ້ວ ບຸກຄະລິກດີ ມີລາງວັນ ເອີ້ນວ່າເປັນໂຕກາຣັນຕີແລ້ວຍັງບໍ່ພໍອີກ ຄວາມສາມາດຍັງຫຼາຍອີກ. ດຽວໃຫ້ປີເຕີຝາກຜົນງານຕົວເອງວ່າຕອນນີ້ມີຜົນງານຫຍັງແດ່? ຕອນນີ້ກໍມີຖ່າຍແບບຂອງ L&T. ປີເຕີຮູ້ຈັກລາຍການໜີອອກບ້ານບໍ່? ບໍ່ຮູ້. ບໍ່ຮູ້ ໂອເຄ ບໍ່ສຳພາດຕໍ່ລະ. ບໍ່ຮູ້ບໍ່ເປັນຫຍັງ ດຽວຮູ້ມື້ນີ້ນີ້ແຫຼະ. ດຽວຂໍເບີແລ້ວກະ ດຽວກະສະໜິດກັນເອງເນາະ. ດຽວຝາກລາຍການໜີອອກບ້ານໄວ້ໃນອ້ອມໃຈອ້ອມກອດຂອງປີເຕີດີກວ່າ ເພາະວ່າເປັນລຸ້ນນ້ອງສະຖາປັດ ຮຽນສະຖາປັດນຳກັນ. ດຽວສົ່ງຂໍ້ຄວາມບອກອາຈານ ບໍ່ໃຫ້ຜ່ານເນາະ ຄົນນີ້ບໍ່ຮູ້ຈັກລາຍການໜີອອກບ້ານເນາະ. ໂອເຄ ຂອບໃຈຫຼາຍໆປີເຕີ. ໂດຍ ຂອບໃຈຄືກັນ. ໂອເຄ ໄປ ດຽວໄປບຸກຄົນອື່ນຕໍ່ກັນດີກວ່າ. ມາເຈີແລ້ວເນາະ ສຳລັບໜຸ່ມທີ່ໄດ້ເປັນລາວຊູເປີໂມເດວປີ 2018 ດຽວເຮົາມາສຳພາດເພິ່ນດີກວ່າ. ສະບາຍດີ ຊື່ກ້າ ບຸນພິທັກ ພູນຜົນເນາະ ເປັນ The Winner ລາວຊູເປີໂມເດວ 2018. ຕອນນີ້ກ້າອາຍຸຈັກປີລະ? ຕອນນີ້ໃຫ້ເດົາເບິ່ງວ່າຈັກປີ. ເອີຍ ເດົາຍາກເນາະ. ເອີ ເດົາອາຍຸບໍ່ຄ່ອຍຮູ້ ແຕ່ເດົາອະນາຄົດຮູ້ໄດ້ ຢາກຮູ້ບໍ່? ວ້າວ ຕາຍແລ້ວ. ດຽວອະນາຄົດຈະໄດ້ມີແຟນຄົນໃສ່ເສື້ອສູດລາຍ. ໂອ້. ເວົ້າຫຍອກ ເວົ້າຫຍອກເນາະ. ໂດຍ ຕອນນີ້ແມ່ນ 22 ປີ. 22 ປີ ຄາດເຄື່ອນກັນໜ້ອຍໜຶ່ງ ບໍ່ເປັນຫຍັງດອກ. ບໍ່ແມ່ນ 12 ປີ ເອີຍ ເອີຍ ເຮົາຫາບອາຍຸ ອາຍຸຈິງເນາະ ບໍ່ແມ່ນອາຍຸສະໝອງ ອັນນີ້ເວົ້າຫຍອກຊື່ໆ. ຕອນນີ້ກ້າເຮັດຫຍັງຢູ່ໃສ ຮຽນຫຍັງຢູ່? ຕອນນີ້ກ້າຮຽນຢູ່ຄະນະວິສະວະກຳສາດ ປີ 4 ແລ້ວ ປີສຸດທ້າຍແລ້ວ. ປີ 4 ແລ້ວ ຊິຈົບແລ້ວ ຊິຈົບແລ້ວ. ແມ່ນແລ້ວ. ແລ້ວກ້າ ຫຼັງຈາກທີ່ໄດ້ລາວຊຸບເປີໂມເດວປີ 2018 ແລ້ວຕອນນີ້ເຮັດຫຍັງຢູ່ໃນວົງການບັນເທີງຢູ່? ແມ່ນ ຕອນນີ້ກໍມີຜົນງານມາເລື້ອຍໆ ກໍມີ ຫວ່າງໜຶ່ງນີ້ກໍແມ່ນຖ່າຍ MV ເດີນແບບ ແລ້ວກໍຖ່າຍແບບ ແລ້ວມື້ນີ້ເລີຍມາຖ່າຍແບບໃຫ້ຫ້ອງເສື້ອ L&T ອີກ. ເປັນພະເອກ MV ບໍ? ແມ່ນ. ອໍ ຂອງເພງຫຍັງ? ເພງທີໜຶ່ງແມ່ນ ຄົນເຫັນແກ່ໂຕ. ຄົນເຫັນແກ່ໂຕຂອງໃຜ? ຂອງກະຕ່າຍ ທີ່ໄດ້ລາງວັນຈາກໂຄງການເປັບຊີ. ແລ້ວກໍເພງທີສອງແມ່ນເພງ ຢາກກັບໄປວັນນັ້ນ ຂອງອ້າຍວິນລີ ວິລະວັນ ສັງກັດຈາກກ້າວໜ້າ. ເພງທີສາມແມ່ນເພງຄິດຮອດເຫຼືອເກີນ ເປັນເພງໂປຣເຈັກໃໝ່ຂອງອ້າຍຕາ ເອແພັກ ອ້າຍວິນລີ ວິລະວັນ ກັບອ້າຍເທເລີ ສີສົມບັດ. ອໍ ໂອເຄ ເອົາງ່າຍໆວ່າໜຸ່ມນີ້ກາຣັນຕີເນາະ ທາງດ້ານຄວາມສາມາດ ຄວາມຮູ້ ແລ້ວກະຜົນງານທາງດ້ານວົງການບັນເທີງ. ດຽວຖາມກ້າກ່ອນ ກ້າຮູ້ຈັກລາຍການໜີອອກບ້ານບໍ່? ລາຍການຫຍັງເກາະ? ໜີອອກບ້ານ. ໜີອອກບ້ານ ຮູ້ແຕ່ລາຍການໜີເຂົ້າບ້ານ. ໜີເຂົ້າບ້ານແມ່ນບໍ່? ໂອເຄ ອັນນີ້ມຸກຫຼືເປືອກຫອຍເນາະ. ດຽວໃຫ້ແຟນຄລັບຂອງກ້າຕິດຕາມລາຍການໜີອອກບ້ານດີກວ່າ ໃຫ້ກ້າຝາກຜົນງານລາຍການໜີອອກບ້ານຂອງເຮົາ. ໂດຍ ສຳລັບລາຍການໜີອອກບ້ານກໍເປັນລາຍການທີ່ຕະຫຼົກມ່ວນເຮຮາເນາະ ມີຫຼາຍອັນ ກ້າກໍຢາກຂໍຝາກໃຫ້ກົດໄລ ກົດແຊ ກົດ Subscribe ໃຫ້ກັບລາຍການໜີອອກບ້ານເດີ. ບາຍບາຍ ບາຍບາຍ. ສຳລັບໜີອອກບ້ານຂອງພວກເຮົາມື້ນີ້ກະຈົບພຽງເທົ່ານີ້ເນາະ. ສຳລັບສະເປຊຽວໜີອອກບ້ານ ກໍຄືບຸກຮ້ານ L&T ແລ້ວກະບຸກກອງຖ່າຍຂອງລາວຊຸບເປີໂມເດວ. ດຽວ EP ຕໍ່ໄປເຮົາຈະພາກັນໄປໃສ ຢ່າລືມກົດໄລ ກົດແຊ ກົດ Subscribe ນຳແດ່ເດີ. ຢ່າລືມຝາກລາຍການໜີອອກບ້ານຂອງພວກເຮົາແດ່. ດຽວມື້ນີ້ເຮົາໄປກ່ອນ ບາຍບາຍ. ໄດ້ ໄດ້ ໃຫ້ໂບຕັດແສງ. You can take my